ܚܙܝܢ̈ܐ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܢܐ ܝܘܢ ܕܝܘܝܕ ܐܠܒܙܝ، ܒܐܬܝܐ ܝܘܢ ܥܡܘܟܘܢ ܒܚܘܪܙܐ ܚܕܬܐ ܡܢ ܡܕܝܢܬܐ ܕܣܢ ܗܘܙܐ، ܟܠܝܦܘܪܢܝܐ. ܓܘ ܕܐܗܐ ܬܦܩܬܐ ܐܘܡܬܢܝܬܐ، ܬܦܩܬܢ ܝܠܗ ܥܡ ܝܘܩܪܐ ܪܘܡܝܘ ܗܟܪܝ، ܢܛܪ ܐܪܙܐ ܕܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ، ܘܗܪ ܗܕܟܐ ܙܐ ܩܝܘܡܐ ܕܐܘܡܬܢ ܓܘ ܦܪܠܡܢ ܕܐܩܠܝܡ. ܗܠܒܬ ܪܒܐ ܒܠܝܓܐ ܝܢܐ ܗܕܝܐ ܓܒܢ ܘܫܘܬܐܣܢ، ܣܒܒ ܒܕܝܢܬܐ، ܝܢ محكمة العليا، Federal Court، ܩܛܥ ܠܗ ܩܕ ܗܝ quota ܕܐܝܬ ܗܘܐ ܠܢ ܚܡܫܐ ܓܢܬ̈ܐ ܕܦܝܫܝ ܦܪܝܫܐ ܩܐ ܟܘܪ̈ܣܝܢܐ، ܦܝܫܬܐ ܝܠܗ ܡܘܟܠܝܬܐ، ܕܝܢ ܘܬܘܪܟܡܢ ܘܚܕ ܡܢ ܐܚܘܢܘ̈ܬܢ ܕܐܪ̈ܡܢܝܐ. ܩܐ ܒܘܬ ܗܕܟ ܐܪܒܥܐ ܚܡܫܐ ܓܒ̈ܐ ܕܝܢ ܒܓܡܥܐ ܝܢܐ ܩܕ ܦܘܠܚܢܐ ܝܢܐ ܠܕܐܗܐ ܫܘܠܐ ܩܕ ܐܗܐ quota ܕܥܪܐ، ܣܒܒ ܚܕ ܫܘܠܐ ܠܐ ܝܗܘܐ ܕܘܙ، ܒܕܝܢܬܐ ܕܩܛܥ ܠܗ ܩܕ ܡܟܠܝܐ ܠܗ. ܐܚܢܢ ܕܐܟܝ ܚܕܟܡܐ ܐܢܫ̈ܐ ܐܨܠܝ̈ܐ ܝܘܚ ܕܐܬܪܐ، ܘܐܝܬܠܢ ܗܩܘܬܐ ܩܕ ܝܗܒܚ ܩܠܢ. ܩܐ ܒܘܬ ܗܕܟ ܗܘ ܒܣܝܡܐ ܪܒܝ ܪܘܡܝܘ ܩܕ ܐܕܝܘܡ ܘܪܒܐ ܒܠܝܓܐ ܝܢܐ ܩܘܒܠܐ ܠܗ ܐܗܐ ܬܦܩܬܐ ܩܕ ܐܬܐ ܡܚܙܐ ܠܢ ܩܡܘ ܗܕܟܐ ܡܢܕܝܢ̈ܐ ܗܘܝܐ ܝܢܐ، ܘܡܢܝ ܐܝܬܠܢ ܩܕ ܙܘܕܐ ܡܢ ܓܒܢ ܩܕ ܐܗܐ ܫܘܠܐ ܥܒܕܝ ܠܗ ܘܡܡܛܝ ܠܢ ܠܚܕܐ ܐܘܪܚܐ، ܡܐܟ ܕܐܡܪܝ ܩܕ defend ܥܒܕܝ ܥܠܢ. ܣܒܒ ܐܚܢܝ ܠܝܬܠܢ ܗܝܟ ܡܢܕܝ ܦܝܫܐ، ܪܒܐ ܡܢ ܒܢܝ̈ ܐܘܡܬܢ ܡܘܫܚܛ ܠܗܘܢ، ܦܠܛ ܠܗܘܢ. ܚܕ ܡܢܝܢܐ ܙܥܘܪܐ ܐܝܬܠܢ ܦܝܫܐ ܬܡܐ، ܐܗܐ quota ܝܗܘܐ ܝܗܝܪܐ ܗܘܐ ܠܢ ܘܝܗܝܪܐ ܗܘܐ ܩܝܘܡܢ ܩܕ ܗܩܘܝܬܢ ܛܠܒܝ ܗܘܐ ܠܗܘܢ. ܪܒܝ ܪܘܡܝܘ، ܫܠܡܐ ܥܠܘܟ ܘܕܐܟܝ ܝܘܬ؟ ܒܫܝܢܐ ܡܝܩܪܐ ܕܝܘܝܕ، ܒܣܝܡܐ، ܨܦܝܝ ܝܘܚ، ܒܗܝܒܝ ܝܘܚ ܐܚܬܘܟܘܢ. ܐܚܢܝ ܒܣܝܡܐ ܪܒܐ، ܨܦܝܝ ܝܘܚ ܐܚܢܝ ܗܠܒܬ، ܐܝ ܕܡܓܕ ܠܒܢ ܒܝܘܟܘܢ ܝܠܗ. ܐܝܢܐ ܒܚܕܝܐ ܝܘܚ ܪܒܐ ܩܕ ܐܕܝܘܡ ܓܡܝܥܐ ܝܬܘܢ ܥܡ ܐܘܚܕܕܐ ܟܠܘܟܘܢ ܩܕ ܐܗܐ ܗܩܘܬܐ ܕܝܢ ܡܕܥܪܝܬܘܢ ܝܠܗ ܒܚܕܐ ܐܘܪܚܐ. ܗܠܒܬ، ܐܝܟ ܕܦܘܪܡܝ ܠܝ ܩܕ ܚܕܟܡܐ ܡܢ ܕܐܢܝ ܓܒ̈ܢ ܝܢ ܕܝܘܟܘܢ ܓܡܝܥ ܠܗܘܢ ܓܘ ܒܓܕܕ ܒܕܗܘ ܕܝܢܐ ܩܕ ܡܦܪܡܝ ܠܗ ܡܘܕܝ ܝܠܗ ܩܨܬ. ܗܠܒܬ ܗܩܘܬܐ ܠܝܬ ܗܘܐ ܠܗܘܢ ܩܕ ܐܗܐ ܫܘܠܐ ܥܒܕܝ ܗܘܘ ܠܗ. ܓܘ ܚܕ ܡܢ ܬܦܩܝܬܝ ܐܢܐ ܡܢ دكتور أحمد الأبيض، ܐܘܢ ܕܒܕܝܪܐ ܝܠܗ ܒܐܡܪܐ ܝܠܗ ܗܩܘܝܬܝܗܝ ܦܝܫܬܐ ܝܠܗ ܫܩܝܠܬܐ. ܗܠܒܬ ܒܝܕܥܝܐ ܝܘܚ ܩܕ ܪܒܐ ܡܢ ܐܪ̈ܥܬܢ ܘܒܬܘ̈ܬܢ ܓܘ ܢܝܢܘܐ ܘܓܘ ܡܘܨܠ ܘܕܘܟܢ̈ܐ ܐܚܪ̈ܢܐ ܘܒܓܕܕ ܦܝܫܐ ܝܢܐ ܫܩܝܠܐ ܥܘܡܪ̈ܢܐ، ܐܝ ܕܡܓܕ ܚܕ ܠܐ ܝܢܐ ܗܩܘܬܐ ܒܐܬܝܐ ܝܠܗ ܒܪܝܫܢ ܥܓܙܢܬܐ. ܐܚܬܘܢ ܝܬܘܢ ܐܝܟ ܩܝܘܡ̈ܐ ܩܕ ܗܝܪܝܬܘܢ ܡܠܬܢ ܐܢܝ ܫܘܠܢ̈ܐ ܕܠܐ ܐܬܝ ܒܘܫ ܕܐܢܝ ܦܝܫܢ̈ܐ ܒܢܝ̈ ܐܘܡܬܢ ܕܝܢܐ ܓܘ ܐܬܪܐ. ܪܒܝ، ܐܝܟ ܕܐܡܪܝ ܚܕ ܐܚܪܬܐ ܗܘܝܬ ܒܣܝܡܐ ܩܕ ܡܢ ܥܕܢܘܟ ܫܩܠ ܠܘܟ ܘܐܬܐ ܠܘܟ، ܘܒܝܕܥܝܐ ܝܘܢ ܩܕ ܗܕܝܐ ܕܪܢܓ ܐܬܐ ܠܘܟ ܠܒܝܬܐ. ܕܐܟܝ ܝܘܬ ܒܚܙܝܐ ܐܗܐ ܐܗܘܠ؟ ܩܡܘ ܗܕܟܐ ܐܗܐ ܡܢܕܝ ܗܘܐ ܠܗ؟ ܫܠܡܐ ܥܠܘܟ ܚܕܐ ܓܗܐ ܐܚܪܬܐ ܡܝܩܪܐ ܕܝܘܝܕ، ܫܠܡܐ ܥܠܘܟܘܢ ܒܢܝ̈ ܥܡܢ ܐܢܝ ܕܒܚܙܝܐ ܝܬܘܢ ܩܬܢ، ܒܫܡܥܐ ܝܬܘܢ ܩܠܢ. ܕܠܐ ܫܟ ܐܗܐ ܚܕ ܡܢܕܝ ܡܦܫܡܢܐ ܝܗܘܐ، ܐܗܐ ܡܠܘܐܐ ܕܗܘܡܙܡ ܠܘܟ ܒܘܬ ܕܝܗ ܘܒܘܩܪܘܟ ܝܠܗ ܦܪܝܫܐܝܬ ܒܘܬ ܕܐܗܐ ܡܠܘܐܐ ܟܕ ܝܠܗ ܐܗܐ ܦܘܣܩܢܐ ܕܦܝܫ ܠܗ ܦܠܝܛܐ ܒܬ 21 ܒܝܪܚܐ ܕ7 ܕFebruary ܕܥܒܪܗ، ܕܥܒܪ، ܡܢ ܒܝܬ ܕܝܢܬܐ ܥܠܝܬܐ ܕܥܝܪܩ، Federal Supreme Court. ܐܗܐ ܚܕ ܦܘܣܩܢܐ ܪܒܐ ܙܠܘܡܐ ܝܗܘܐ ܒܕܘܙܘܬܐ، ܚܕ ܦܘܣܩܢܐ ܝܗܘܐ ܡܨܚ ܐܡܪܚ ܗܠܒܬ، ܓܘ ܒܘܝܢܐ ܕܦܝܫ ܠܗ ܦܠܝܛܐ ܡܢ ܐܫܬܐ ܓܒ̈ܐ ܘܓܫܡܐ ܦܘܠܝܛܝܩܝܐ ܕܒܢܝ̈ ܥܡܢ، ܡܚܙܘܝܐ ܝܘܚ ܩܕ ܐܗܐ ܚܕ ܒܘܝܢܐ ܪܒܐ ظالم ܐܝܬ ܠܗ، ܪܒܐ negative ܝܠܗ ܕܘܙܘܬܐ ܩܐ ܙܕܩܐ ܕܥܡܐ ܕܝܢ، ܩܐ ܓܫܩܬܢ ܠܕܥܬܝܕܢ، ܦܝܫܬܢ ܠܐܪܥܐ ܕܐܒܗ̈ܬܢ ܠܐܟܐ ܓܘ ܒܝܬ ܢܗܪܝܢ. ܘܗܪ ܗܕܟ ܙܐ ܒܚܙܝܐ ܝܘܚ ܟܕ ܝܠܗ ܐܗܐ ܦܘܣܩܢܐ ܝܠܗ ܕܪܩܘܒܠ constitution ܕܥܝܪܩ، ܣܒܒ ܓܘ ܪܒܐ ܡܠܘܐ̈ܐ constitution ܕܥܝܪܩ ܡܘܕܟܪܐ ܝܢܐ ܩܕ ܕܐܟܝ ܙܕܩܐ ܕܐܡܘ̈ܬܐ ܙܥܘܪ̈ܐ ܒܬ ܡܢܝܢܐ، ܡܐܟ ܥܡܐ ܕܝܢ، ܡܐܟ ܬܘܪܟܡܢ، ܡܐܟ ܐܪܡܢܝ̈ܐ ܘܫܪܟܐ، ܕܐܟܝ ܩܕ ܦܝܫܝ ܚܘܡܝ̈ܐ ܘܢܛܝܪ̈ܐ. ܘܐܗܐ ܦܘܣܩܢܐ ܐܝܡܢ ܕܠܐ ܝܠܗ ܒܫܒܩܐ ܝܢ ܚܡܫܐ seats، ܚܡܫܐ مقاعد quota ܐܢ ܕܥܡܐ ܕܝܢ، ܐܝܡܢ إلغاء ܥܒܕܘ ܠܗ ܘܚܡܫܐ ܐܚܘܢܘ̈ܬܢ ܚܬܘ̈ܬܢ ܬܘܪܟܡܢ ܘܚܕ ܟܘܪܣܝ ܕܐܚܘܢܘ̈ܬܢ ܐܪܡܢܝ̈ܐ، ܐܗܐ ܡܘܕܝ ܝܠܗ؟ ܩܕ ܝܠܗ ܡܫܝܬܐ ܫܡܐ ܕܐܬܘܪ̈ܝܐ ܝܢ ܫܡܐ ܕܥܡܐ ܕܝܢ. ܡܕܟ ܐܚܢܢ ܒܚܫܒܐ ܝܘܚ ܟܕ ܝܠܗ ܚܕ ܦܘܣܩܢܐ ܪܒܐ ܠܐ ܒܫܘܦܐ ܕܓܢܗ، ܠܐ ܒܥܕܢܐ ܕܓܢܗ، ܣܒܒ ܩܐ ܡܬܚܐ ܕܙܘܕܐ ܡܢ 30 ܫܢ̈ܐ ܥܡܐ ܕܝܢ ܫܘܪܟܐ ܝܠܗ ܩܝܘܡܐ ܕܝܗ ܘܗܡܫܐ حاضر ܗܘܝܐ ܝܢܐ، ܫܘܦܐ ܗܘܝܐ ܝܠܗ ܩܬܗ، ܩܠܐ ܐܝܬ ܗܘܐ ܠܗ ܒܚܕ ܩܠܐ ܪܡܐ ܗܡܫܐ ܛܠܒܝ ܗܘܘ ܠܙܕܩܐ ܕܝܗ ܓܘ ܦܪܠܡܢ ܕإقليم ܕكردستان، ܓܘ ܦܪܠܡܢ ܕعراق. ܐܝܢܐ ܐܕܝܘܡ ܝܘܡܐ ܡܦܫܡܢܬܐ ܝܠܗ ܒܕܐܗܐ ܦܘܣܩܢܐ ܠܐ ܗܘܝ ܠܢ ܫܘܦܐ، at least ܩܐ ܐܪܒܥ ܫܢ̈ܐ ܕܒܐܬܝܐ ܝܢܐ، ܥܡܐ ܕܝܢ ممكن، ܐܦܢ ممكن ܝܠܗ ܐܚܢܢ ܟܠܢ ܡܘܕܠܐ ܡܨܚ ܗܘܝ ܠܢ ܚܕ ܩܝܘܡܐ، ܗܠܒܬ ܠܐ ܝܘܚ ܚܛܪܓܡ ܗܠ ܐܕܝܐ، ܐܝܢܐ ܒܗܝܒܝ ܝܘܚ ܗܠܒܬ ܐܢ ܗܘܚ ܡܘܕܠܐ، ܐܢ ܗܘܚ ܚܘܝܕܐ ܓܘ ܪܥܝܢܢ، ܓܘ ܬܚܡܢܝܬܢ، ܓܘ ܓܫܩܬܢ ܠܕܥܬܝܕ ܕܥܡܐ ܕܝܢ، ܐܢܐ ܚܫܒܢ ܒܬ ܗܘܚ ܡܬܡܨܝܢ̈ܐ ܩܕ ܚܕ ܓܗܐ ܐܚܪܬܐ، ممكن ܠܐ ܒܡܢܝܢܐ ܕܚܡܫܐ ܐܝܢܐ ܩܕ ܗܘܝ ܠܢ ܗܕܡ̈ܐ ܩܝܘܡ̈ܐ ܓܘ ܦܪܠܡܢ ܕإقليم ܕكردستان. ܡܕܟ ܓܪܘܒܐ ܝܘܚ ܘܟܠ ܕܚܝܠܢ ܡܚܠܚܐ ܓܘ ܐܬܪܐ ܘܒܕܪ ܕܐܬܪܐ، ܡܢ international community، ܡܢ United Nations، ܘܩܝܘܡܐ ܕܐܢܝ قنصليات، ܐܡܪܚ ܠܗ سفارات، ܕܝܢܐ ܓܘ ܐܬܪܐ ܘܓܘ إقليم ܕكردستان، ܩܕ ܐܗܐ ܚܕ ܙܠܘܡܝܐ ܓܘܪܐ ܝܠܗ، ܩܘܡ ܠܗ ܘܡܘܒܕ ܠܗ، ܩܘܡ ܠܗ ܡܘܒܕ ܠܗ ܒܪܫ ܥܡܐ ܕܝܢ، ܩܕ ܠܐ ܦܝܫܬܐ ܕܩܝܘܡܘܬܐ ܓܘ ܦܪܠܡܢ إقليم ܕكردستان ܕعراق. ܗܐ ܪܒܝ، ܐܝܬܢ ܚܕܟܡܐ ܩܢܘܢ̈ܐ ܐܝܓܗ ܕܕܝܢܐ ܦܠܘܛܐ ܠܗ، ܚܕܟܡܐ ܓܗ̈ܐ ܠܐ ܐܬܝ ܠܫܚܠܘܦܐ. ܐܚܬܘܢ ܟܡܐ ܐܝܬܠܘܟܘܢ chance ܩܕ ܚܕ ܫܘܚܠܦܐ ܗܘܐ؟ ܐܗܐ ܩܢܘܢܐ ܒܕܘܙܘܬܐ ܗܪ ܝܠܗ ܗܕܟ ܡܐܟ ܕܡܘܕܟܪܘܟܘܢ ܡܝܩܪܐ ܕܝܒܝܕ. ܝܠܗ ܒܬ ܥܪܒܝ ܕܩܪܝܐ ܝܘܢ ܝܠܗ قرار بات، ملزم ܝܠܗ. ملزم، ܕܘܙ. ܗܐ، ܠܝܬ ܥܕܢܐ، ܠܝܬ مجال ܩܕ ܐܙܠܬ، ܝܥܢܝ، ܛܠܒܬ ܩܕ ܥܒܕܝ ܠܗ تمييز، ܝܢ ܛܠܒܬ ܒܪܚ ܫܘܚܠܦܐ، ܝܢ ܛܠܒܝܚ ܩܐ ܛܘܦܣܐ، ܩܕ ܐܡܪܚ ܐܝܬܠܢ، ܗܡܙܡܚ ܒܘܬ ܕܝܗ ܒܚܕ ܐܘܪܚܐ ܐܚܪܬܐ، ممكن ܫܪܚ ܠܐܗܐ ܟܬܪܐ ܒܚܕ ܐܘܪܚܐ ܩܢܘܢܝܬܐ، ܐܝܢܐ ܐܗܐ ܦܘܣܩܢܐ، ܐܝܡܢ ܕܦܠܛ، ܓܪܓ ܟܠܗ ܫܠܡܝ ܐܠܗ ܒܕܘܙܘܬܐ. ܐܗܐ ܝܠܗ ܚܕ ܡܢܕܝ negative ܓܘ ܕܐܗܐ ܩܢܘܢܐ، ܣܒܒ ܠܐ ܡܨܚ ܗܝܟ ܡܢܕܝ، ܗܝܟ ܡܥܒܕܢܘܬܐ ܗܘܝܐ ܠܢ ܩܐ ܫܚܠܦܬܐ ܕܐܗܐ ܦܘܣܩܢܐ. ܫܒܘܩ ܡܢ ܫܠܡܬܐ ܐܠܗ. ܪܒܐ ܨܦܝܝ. ܪܒܝ، ܒܣ ܚܕܟܡܐ ܡܢ ܩܝܘܡ̈ܐ ܕܝܘܟܘܢ ܚܝܫܐ ܝܢܐ ܬܦܝܩܐ ܝܢܐ ܒܝܕ ܐܗܐ ܕܝܢܐ ܒܓܢܗ ܘܗܡܙܡܐ ܝܢܐ ܡܢܗ. ܡܨܬ ܡܕܥܝܬ ܠܢ ܡܘ ܒܪܝܐ ܝܠܗ ܦܠܛܘ ܡܘܕܝ ܝܗܘܐ؟ ܗܐ، ܕܠܐ ܫܟ، ܝܘܡܐ ܕܥܒܪ، ܚܕ ܐܝܙܓܕܘܬܐ ܡܢ ܩܝܘܡܘܬܐ ܕܐܫܬܐ ܓܒ̈ܐ ܘܓܘܫܡܐ ܦܘܠܝܛܝܩܝܐ، ܓܘ ܐܪܫܟܝܬܐ ܕܒܓܕܕ ܦܝܩ ܠܗܘܢ ܒܕܐܗܐ ܕܝܢܐ، ܪܫܐ ܕ، ܐܡܪܚ Federal Supreme Court ܓܘ ܒܓܕܕ، ܦܝܩ ܠܗܘܢ ܒܝܗ ܘܡܘܚܙܐ ܠܗܘܢ، ܡܘܡܛܐ ܠܗܘܢ ܢܝܓܪܢܘܬܐ ܕܥܡܐ ܕܝܢ، ܢܝܓܪܢܘܬܐ ܕܓܒ̈ܐ ܘܓܫܡܐ ܦܘܠܝܛܝܩܝܐ ܕܥܡܐ ܕܝܢ، ܩܕ ܐܟܐ ܦܘܣܩܢܐ ܝܠܗ ܕܘܙܘܬܐ ܪܒܐ ܟܐܪ، ܪܒܐ ܡܥܒܕܢܘܬܐ negative ܒܬ ܥܒܕ ܥܠ ܩܝܘܡܘܬܐ ܕܥܡܐ ܕܝܢ ܓܘ ܦܪܠܡܢ ܕܐܩܠܝܡܐ. ܘܗܪ ܗܕܟ ܙܐ ܛܠܝܒܐ ܝܢܐ ܩܕ ܚܙܝ ܚܕ ܐܘܪܚܐ ܩܕ ܕܐܟܝ ܒܢܝ̈ ܥܡܢ ܩܐ ܛܘܦܣܐ ܩܕ ܫܪܟܝ ܓܘ ܓܒܝܬ̈ܐ ܒܐܬܝܐ ܝܢܐ. ܐܝܢܐ ܐܘܦ ܦܘܢܝܐ ܕܗܘ ܡܐܟ ܕܗܪ ܐܚܢܢ ܗܕܝܐ ܗܘܡܙܡ ܠܢ ܐܢܐ ܘܡܝܩܪܘܬܘܟ ܩܕ ܠܝܬ ܚܕ chance ܩܐ ܫܚܠܦܬܐ ܕܐܗܐ ܦܘܣܩܢܐ. ܡܐ ܕܐܟܝ ܟܐ ܫܠܡܚ ܟܠܢ ܥܠ ܕܐܗܐ ܦܘܣܩܢܐ. ܐܝܢܐ ممكن ܝܠܗ ܩܐ ܛܘܦܣܐ ܐܝܡܢ ܓܒܝܬ̈ܐ ܗܘܝ ܩܐ ܦܪܠܡܢ ܕܐܩܠܝܡܐ ܒܬܪ ܐܪܒܥ ܫܢ̈ܐ ܦܪܠܡܢ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܡܨܝܐ ܝܬܒܐ ܘܗܓܝܐ ܥܠ ܩܢܘܢܐ ܕܓܒܝܬ̈ܐ ܐܘܢ ܦܝܫܐ ܝܠܗ ܟܬܝܒܐ ܝܢ ܫܘܪܝܐ ܫܢܬ 1992، ܚܕܐ ܓܗܐ ܐܚܪܬܐ ܡܕܥܪܝ ܠܗܘܢ ܐܢܝ ܩܝܘܡܘܬܐ ܕܥܡܐ ܕܝܢ ܐܬܘܪܝܐ ܘܗܪ ܗܕܟ ܙܐ ܬܘܪܟܡܢ ܘܗܪ ܗܕܟ ܙܐ ܕܐܪܡܢܝܐ. ܫܒܘܩ ܡܢ ܕܐܗܐ ܦܪܣܬ ܠܝܬ ܠܢ ܚܕ ܦܪܣܬ ܐܚܪܬܐ ܒܕܘܙܘܬܐ. ܐܘܦ ܐܘܢ ܗܪ ܗܕܟ ܡܘܚܙܝܐ ܝܠܗ ܢܝܓܪܢܘܬܗ، ܐܝܢܐ ܐܘܢ ܐܡܝܪܐ ܝܠܗ ܩܕ ممكن ܝܠܗ ܐܗܐ ܚܕ ܦܪܣܬ ܝܠܗ ܩܐ ܚܡܝܬܐ ܕܐܢܝ ܚܡܫܐ ܟܘܪ̈ܣܝܐ ܕܚܕܐ ܓܗܐ ܐܚܪܬܐ ܐܢ ܕܥܪܝ ܩܬܘܟܘܢ ܡܢ ܐܝܕܐ ܕܟܡܝܘܝܬ̈ܐ، ܡܢ ܐܝܕܐ ܕܐܢܝ ܓܒ̈ܐ ܘܓܫܡܐ ܦܘܠܝܛܝܩܝܐ ܕܥܪܒܝܐ ܘܩܘܪܕܝܐ ܠܕܪܓܐ ܕܐܩܠܝܡܐ ܘܕܪܓܐ ܕܥܝܪܩ. ܣܒܒ ܚܙܐ ܠܢ، ܐܝܢܐ ܡܦܫܡܢܬܐ ܝܠܗ ܠܐ ܦܝܫܬܐ ܕܐܢܝ ܟܘܪ̈ܣܝܐ، quota seats، ܐܚܟܝ ܓܘ ܦܪܠܡܢ ܕܐܩܠܝܡܐ ܠܐ ܦܝܫ ܠܗܘܢ ܒܕܐܗܐ ܦܘܣܩܢܐ، ܠܐ ܝܢܐ ܦܝܫ. ܐܝܢܐ ܓܘ ܥܝܪܩ، ܓܘ ܦܪܠܡܢ ܕܥܝܪܩ ܚܙܪܢ ܐܝܬܢ ܘܡܢ ܗܩܘܬܐ ܝܠܗ ܐܚܪܢܐ ܐܙܠܐ ܩܕܡܐ، ܚܕܐ ܓܗܐ ܐܚܪܬܐ ܓܘ ܓܒܝܬ̈ܐ ܪܚܛܝ ܘܗܘܝ ܠܗܘܢ. ܐܝܢܐ ܚܙܐ ܠܢ ܕܐܟܝ ܦܝܫ ܠܗܘܢ ܩܪܝܡܐ ܐܢܝ ܟܘܪ̈ܣܝܐ ܠܦܪܠܡܢ ܕܥܝܪܩ. ܗܠܒܬ ܒܬ ܥܣܪܝ ܐܠܦ̈ܐ ܕܩܠ̈ܐ ܡܢ ܕܐܢܝ ܡܕܝܢܬ̈ܐ ܓܘܪ̈ܐ ܕܥܝܪܩ ܟܕ ܒܢܝ̈ ܥܡܢ ܠܝܬܢ ܓܘܗ، ܡܘܝܐ ܠܗܘܢ ܥܣܪܝ ܐܠܦ̈ܐ ܕܩܠ̈ܐ. ܡܐ ܕܐܟܝ ܪܒܐ ܕܘܙ، ܠܢ ܗܪ، ܪܒܐ ܕܘܙ. ܫܒܘܩ ܡܢ ܚܣܪܬܐ ܠܐ ܗܘܝ ܠܢ ܐܢ ܐܗܐ ܩܢܘܢ ܐܦܢ ܕܥܪܝ ܐܢܝ ܟܘܪ̈ܣܝܐ ܕquota، ܐܢ ܦܐܫ ܩܢܘܢܐ ܗܪ ܗܕܟܐ ܘܐܢ ܠܐ ܫܚܠܦ، ܩܕ ܐܚܟܝ ܒܢܝ̈ ܥܡܢ ܝܗܒܝ ܗܩܘܬܐ ܐܚܟܝ ܩܐ ܒܢܝ̈ ܥܡܢ، ܩܕ ܝܗܒܝ ܥܒܕܝ votes، ܝܗܒܝ ܩܠܐ ܩܐ candidate ܕܝܗ. ܐܝܬܠܢ ܗܝܒܝ ܫܢ̈ܐ ܕܒܐܬܝܐ ܝܢܐ ܗܪ ܗܕܟ ܒܬ ܗܘܐ ܩܢܘܢܐ ܐܚܟܝ ܒܢܝ̈ ܥܡܢ ܒܬ ܗܘܝ ܠܗ ܗܩܘܬܐ ܩܕ ܐܙܠ ܠܨܢܕܘܩܐ ܕvoting، ܐܚܟܝ ܐܘܢ ܗܘܝ ܠܗ ܗܩܘܬܐ ܩܕ ܝܗܒܠ ܩܠܐ ܩܐ ܦܪܫܬܐ ܕܩܝܘܡܐ ܕܝܗ ܓܘ ܦܪܠܡܢ ܕܐܩܠܝܡܐ. ܪܒܐ ܨܦܝܝ، ܪܒܝ، ܚܕ ܒܘܩܪܐ، ܐܝܙܕܝ̈ܐ ܐܝܬܠܗܘܢ quota؟ ܠܐ، ܠܝܬܠܗܘܢ ܗܠ ܐܕܝܐ. ܐܢܝ quota ܠܝܬܠܗܘܢ. ܪܒܐ ܨܦܝܝ، ܐܚܟܝ ܐܢܝ ܬܠܬܐ ܐܡܘܬ̈ܐ، ܥܡܐ ܕܝܢ ܘܬܘܪܟܡܢ ܘܐܪܡܢܝܐ ܐܝܬܠܗܘܢ. ܐܝܬܠܗܘܢ quota، ܕܘܙ. ܪܒܐ ܨܦܝܝ، ܐܗܐ ܩܨܬ ܒܚܫܒܢ ܪܒܐ ܦܘܠܝܛܝܩܝܬܐ ܝܠܗ ܒܝܠ ܐܪܒܝܠ ܘܣܠܝܡܢܝܐ. ܐܝܬ ܠܗ ܫܟ ܐܚܪܢܐ ܦܠܫܐ ܗܘܐ ܠܗ، ܦܠܫܐ ܗܘܐ ܠܗ ܒܝܠ ܕܐܢܝ ܬܪܝ ܓܒ̈ܐ ܕܩܘܪܕܝܐ، ممكن ܡܘܥܒܕ ܠܗܘܢ ܩܕ ܗܕܟ ܩܕ Federal Supreme Court ܦܠܛܐ ܐܗܐ، ܝܥܢܝ ܡܪܒܐ ܬܚܡܢܝܬ̈ܐ ܕܝܗ، ܡܪܒܐ ܕܘܪܫܐ ܕܝܗ، ܦܝܫ ܠܗ ܦܠܝܛܐ ܐܗܐ ܦܘܣܩܢܐ، ܡܦܫܡܢܬܐ ܝܠܗ ܒܕܘܙܘܬܐ. ܗܪ ܐܚܢܢ ܗܡܫܐ ܥܡܐ ܕܝܢ ܗܘܝܐ ܠܗ، ܝܗܒܐ ܠܗ ܛܝܡܐ ܕܓܒ̈ܐ ܘܓܫܡܐ ܦܘܠܝܛܝܩܝܐ ܕܐܡܘܬ̈ܐ ܐܚܪ̈ܢܐ، ܐܡܘܬ̈ܐ ܓܘܪ̈ܐ ܒܬ ܡܢܝܢܐ ܠܕܪܓܐ ܕܐܩܠܝܡܐ ܘܕܪܓܐ ܕܥܝܪܩ. ܕܘܙ، ܕܘܙ. So، ܪܒܝ، ܗܕܝܐ ܚܕ ܒܘܩܪܐ ܒܐܬܝܐ ܝܠܗ ܡܢ ܒܢܝ̈ ܐܘܡܬܢ ܕܡܓܕ، ܘܐܡܝܪܝ ܐܢܐ ܓܪܓ ܐܗܐ ܡܢܕܝ ܒܩܪܢܗ. ܩܡܘ ܐܝܓܗ ܕܝܢܐ ܒܐܬܝܐ ܥܣܩܘܝܬ̈ܐ، ܐܢ problem ܠܐܘܡܬܢ، ܓܒܢ ܘܫܘܬܐܣܢ ܚܝܘܕܐ ܝܢܐ ܘܥܕܢܬ̈ܐ ܐܚܪ̈ܢܐ ܦܪܫܐ ܝܢܐ؟ ܐܗܐ ܒܘܩܪܐ ܒܐܬܝܐ ܝܠܗ ܡܢ ܚܕܟܡܐ ܒܢܝ̈ ܐܘܡܬܢ ܕܡܓܕ. ܪܒܐ ܕܘܙ ܝܠܗ، ܕܘܙܘܬܐ ܐܢܐ ܦܪܨܘܦܐܝܬ ܗܡܫܐ ܟܐ ܒܩܪܢ ܐܗܐ ܒܘܩܪܐ. ܐܝܢܐ ܡܬܚܐ ܕ10 ܕܫܢ̈ܐ ܐܚܢܢ ܦܠܚܐ ܝܘܚ ܡܥܘܕܠܐ، ܓܡܥܐ ܝܘܚ ܠܥܘܕܠܐ، ܦܘܠܚܢܐ ܐܘܡܬܢܝܐ ܡܫܬܪܟܢܐ، ܩܐ ܟܡܐ ܝܪ̈ܚܐ، ܩܐ ܟܡܐ ܫܢ̈ܐ ܒܪܚܫܐ ܝܠܗ ܩܕܡܐ، ܐܝܢܐ ܚܪܬܐ ܒܕܝܪܐ ܝܘܚ ܠܒܬܪܐ ܘܦܪܦܘܣܐ ܝܠܗ، ܟܠ ܚܕ ܚܕܐ ܓܗܐ ܐܚܪܬܐ ܒܐܘܪܚܐ ܦܪܝܫܬܐ ܕܓܢܗ ܦܠܚܐ ܝܠܗ ܦܘܠܚܢܐ ܓܒܝܐ ܐܘܡܬܢܝܐ ܦܘܠܝܛܝܩܝܐ. ܐܗܐ ܚܕ ܡܢܕܝ ܪܒܐ ܡܦܫܡܢܐ ܝܠܗ. ܐܝܬܠܢ ܗܝܒܝ ܐܗܐ ܓܗܐ ܐܢܝ ܐܫܬܐ ܓܒ̈ܐ ܘܓܫܡܐ ܦܘܠܝܛܝܩܝܐ ܕܥܡܐ ܕܝܢ ܟܕ ܝܢܐ ܓܒܐ ܐܬܪܢܝܐ ܐܬܘܪܝܐ، ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ، مجلس شعبي السرياني الآشوري، ܘܗܪ ܗܕܟ ܚܘܝܕܐ ܕܒܝܬ ܢܗܪܝܢ ܐܬܪܝܐ ܘܓܒܐ ܕأبناء النهرين. ܩܘܘܠܐ ܝܘܚ ܩܕ ܗܘܚ ܡܥܘܕܠܐ، ܐܗܐ ܐܘܪܚܐ ܟܠܢ ܡܥܘܕܠܐ ܒܐܙܠܚ ܠܗ ܕܠܐ ܦܪܫܘܢܝܐ، ܒܚܕ ܦܨܘܠܬܐ، ܒܚܕ ܬܚܡܢܬܐ، ܒܚܕ ܓܫܩܬܐ، ܒܚܕ ܬܚܡܢܬܐ ܐܘܡܬܢܝܬܐ، ܡܩܘܚ ܠܗ ܦܘܠܚܢܐ ܐܘܡܬܢܝܐ ܡܫܬܪܟܢܐ، ܩܕ ܚܕܝܐ ܒܢܝ̈ ܥܡܢ ܩܕܡ ܕܐܚܢܢ ܚܕܝܚ ܒܕܐܗܐ ܦܘܠܚܢܐ. ܣܒܒ ܐܗܐ ܒܘܩܪܐ ܠܐ ܐܚܟܝ ܟܠ ܕܘܟܬܐ، ܐܘܦ ܠܐܟܐ ܓܘ ܐܬܪܐ ܝܢܐ ܒܩܘܪܐ ܥܡܢ ܒܕܘܙܘܬܐ، ܘܐܗܐ ܡܘܥܒܕ ܠܗ ܩܕ ܐܘܦ ܓܘܫܡܢ ܦܘܠܝܛܝܩܝܐ ܚܕܟܡܐ ܓܪܓ ܒܘܫ ܒܓܘܪܐܬ ܗܡܙܡܚ ܩܕ ܐܘܦ ܐܚܢܢ ܚܣܝܪܢ ܡܢܝܢܐ ܕܗܕܡ̈ܐ ܕܟܠܗ ܓܒ̈ܐ ܘܓܘܫܡܐ ܦܘܠܝܛܝܩܝܐ ܕܥܡܐ ܕܝܢ ܚܣܝܪܗ، ܡܢ ܣܒܒ ܠܐ ܝܢܐ ܒܚܙܝܐ ܚܕ ܦܘܠܚܢܐ ܐܘܡܬܢܝܐ ܡܫܬܪܟܢܐ، ܠܐ ܝܢܐ ܒܚܙܝܐ ܡܥܘܕܠܐ. ܗܡܫܐ ܟܠ ܓܘܫܡܐ ܚܕ ܒܢܘܫܗ ܚܝܫܐ ܝܠܗ، ܡܬܚܐ ܕܐܢܝ 10 ܕܫܢ̈ܐ ܚܝܫܐ ܝܠܗ ܩܕܡܐ ܘܒܛܠܒܐ ܙܕܩܐ ܕܝܗ. ܐܗܐ ܐܢ ܗܝܟ ܣܘܟܠܐ ܗܘܝ ܠܗ، ܝܠܗ ܙܒܘܢܘܬܐ ܕܝܢ ܒܕܘܙܘܬܐ. ܡܕܟ ܓܪܓ ܐܚܢܢ ܚܕܐ ܓܗܐ ܐܚܪܬܐ، ܒܚܕܐ ܬܚܡܢܬܐ ܚܕܬܐ، ܒܚܕܐ ܬܚܡܢܬܐ ܟܡ ܐܘܡܬܢܝܬܐ، ܚܕܐ ܓܒܝܘܬܐ ܐܘܡܬܢܝܬܐ، ܦܘܠܝܛܝܩܝ ܐܘܡܬܢܝܐ ܓܡܝܪܐ، ܚܕܐ ܓܗܐ ܐܚܪܬܐ ܐܗܐ ܦܘܠܚܢܐ ܡܫܬܪܟܢܐ ܢܒܠܚ ܠܗ ܩܕܡܐ ܘܡܩܘܚ ܠܗ ܩܕ ܥܡܐ ܕܝܢ ܗܘܝܐ ܚܕܝܬܐ ܠܒܕܪ ܕܐܬܪܐ ܘܓܘ ܐܬܪܐ، ܘܗܝ ܥܕܢܐ ܒܘܫ ܒܬ ܗܘܚ ܡܬܡܨܝܢ̈ܐ ܩܐ ܫܩܠܬܐ ܕܙܕܩܐ ܕܥܡܐ ܕܝܢ ܓܘ ܐܬܪܐ ܕܐܒܗ̈ܬܢ ܒܝܬ ܢܗܪܝܢ. ܪܒܐ ܕܘܙ ܝܠܗ، ܐܝ ܕܡܓܕ، ܒܚܝܠܐ ܕܐܠܗܐ ܐܗܐ ܫܘܠܐ ܦܐܫ ܘܒܓܝܐ ܗܪ ܗܘܝܬܘܢ ܟܠܘܟܘܢ ܥܡ ܥܘܕܠܐ. ܣܒܒ ܓܒܢ ܘܫܘܬܐܣܢ ܐܢ ܗܘܝ ܚܕ، ܒܘܫ ܚܝܠܢ̈ܐ ܒܬ ܗܘܚ. ܠܐ شك. ܐܝ ܕܡܓܕ، ܒܚܝܠܐ ܕܐܠܗܐ ܪܒܐ ܒܬ ܚܕܚ ܩܕ ܚܝܕܝܬܘܢ، ܝܢ ܚܘܝܕܐ ܝܬܘܢ، ܟܠ ܐܘܪܚܐ ܕܐܡܪܚ ܠܗ، ܩܐ ܗܕܝܐ، ܒܚܝܠܐ ܕܐܠܗܐ ܗܪ ܠܐ ܗܘܐ ܗܝܟ ܦܘܪܫܘܢܝܐ، ܐܢܐ ܗܡܘܢܐ ܝܘܢ ܟܠܝܗܝ ܓܒܢ ܝܢܐ ܐܘܡܬܢܝ̈ܐ، ܫܪܝܪ̈ܐ. ܐܝܢܐ ܚܕܟܡܐ ܓܗ̈ܐ ܗܘܝܐ ܝܠܗ ܩܨܬ ܕܓܒܝ ܘܓܒܘܟ، ܐܝܬܝ ܘܐܝܬܘܟ، ܐܢܐ ܡܢܕܝܢ̈ܐ ܡܘܕܝ ܝܢܐ، ܡܝܬܘܝܐ ܝܢܐ ܚܕ ܟܠܦܐ ܓܘ ܐܘܡܬܐ ܐܝ ܕܡܓܕ. ܕܘܙܝܬܘܢ، ܪܒܐ ܕܘܙܝܬܘܢ. ܐܝܬܠܢ ܗܝܒܝ ܐܗܐ ܓܗܐ ܠܐ ܗܘܐ ܟܠܦܐ، ܠܐ ܗܘܝܐ misunderstanding، ܒܬ ܗܘܐ ܚܘܒܐ ܐܘܡܬܢܝܐ ܓܡܝܪܐ ܒܝܠܢ، ܒܬ ܗܘܚ ܫܚܝܢ̈ܐ ܠܕܐܗܐ ܐܘܪܚܐ ܕܐܘܡܬܐ، ܒܬ ܗܘܚ ܚܝܠܢ̈ܐ ܩܐ ܪܚܫܬܢ ܠܩܕܡܐ ܩܐ ܛܠܒܬܐ ܕܙܕܩܢ ܘܡܝܬ ܐܝܬܘܬܐ ܕܙܕܩܐ ܕܥܡܐ ܕܝܢ ܓܘ ܐܬܪܐ ܕܐܒܗ̈ܬܢ. ܪܒܝ ܗܘܝܬ ܒܣܝܡܐ ܪܒܐ، ܒܥܘܬܘܟ ܩܐ ܒܢܝ̈ ܐܘܡܬܢ. ܒܥܘܬܝ ܩܐ ܒܢܝ̈ ܐܘܡܬܝ ܒܕܘܙܘܬܐ ܠܝܬ ܠܝ ܫܒܘܩ ܡܢ ܫܠܡܝ ܘܐܝܩܪܝ، ܐܗܐ ܚܕ. ܡܢܕܝ ܕܬܪܝ ܗܪ ܐܗܐ ܒܥܘܬܝ ܝܠܗ، ܟܠ ܚܕ ܒܢܝ̈ ܥܡܐ ܕܝܢ ܐܬܘܪܝܐ ܐܝܟܐ ܕܐܗܐ ܕܘܢܝܐ ܒܚܝܐ ܝܠܗ، ܡܨ ܗܘܝ ܠܗ ܡܥܒܕܢܘܬܐ، ܡܢܕܝ ܩܕܡܝܐ ܥܠ ܓܒܢ ܦܘܠܝܛܝܩܝܐ ܩܕ ܚܪܙܦ ܠܗܘܢ ܓܘ ܐܘܪܚܐ ܕܚܘܝܕܐ، ܣܒܒ ܐܚܟܝ ܐܗܐ ܝܠܗ ܗܝ ܐܘܪܚܐ ܕܡܡܛܝܐ ܠܢ ܠܝܘܡܐ ܚܘܪܐ ܘܒܬ ܓܫܡܢܝ ܙܕܩܐ ܕܝܢ ܐܪܥܐ ܕܐܒܗ̈ܬܢ. ܘܐܢܐ ܚܫܒܢ ܟܠ ܦܪܨܘܦܐ ܚܕ ܒܢܘܫܗ ܡܨ ܗܘܝ ܠܗ ܐܗܐ ܡܥܒܕܢܘܬܐ. ܟܠ ܣܗܡܐ ܙܘܕܐ ܕܒܢܝ̈ ܥܡܐ ܕܝܢ ܝܕܥܝܚ ܚܕ ܣܗܡܐ، ܟܠܗ ܐܣܝܪ̈ܐ ܝܢܐ ܒܘܬ ܓܘܫܡܐ ܦܘܠܝܛܝܩܝܐ، ܐܝܢܐ ܪܒܐ ܓܗ̈ܐ، ܐܢܐ ܦܪܨܘܦܐܝܬ ܟܐ ܐܡܪܢ، ܐܝܡܢ ܐܢ ܐܢܐ ܗܘܢ ܗܕܡܐ ܓܘ ܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ، ܩܐ ܛܘܦܣܐ ܗܘܢ ܚܕ ܗܕܡܐ ܦܫܝܛܐ، ܝܢ ܡܘܕ ܕܪܓܐ ܕܡܫܬܐܠܢܘܬܐ ܗܘܝ ܠܝ، ܐܢ ܒܚܙܝܐ ܝܘܢ ܒܝܬ ܢܗܪܝܢ ܓܘ ܚܕ ܐܘܪܚܐ ܒܪܚܫܐ ܝܠܗ ܦܫܝܠܐ، ܠܐ ܝܠܗ ܫܪܝܪܐ، ܘܠܝܬܐ ܝܠܗ ܥܠܝ ܩܕ ܡܟܠܢ ܐܗܐ ܓܠܛܐ ܕܢܦܠܐ ܝܠܗ ܓܘܗ، ܐܡܪܢ ܒܩܠܐ ܪܡܐ ܐܗܐ ܐܘܪܚܐ ܠܐ ܝܠܗ ܫܪܝܪܬܐ ܘܠܐ ܝܠܗ ܦܝܫܐ ܩܒܝܠܬܐ ܡܢܘܟܘܢ. ܐܝܬ ܠܝ ܗܝܒܝ ܟܠܗ ܗܕܡ̈ܐ ܕܓܒܢ ܦܘܠܝܛܝܩܝ̈ܐ ܠܐܝܟܐ ܕܐܗܐ ܡܬܥܡܪܢܘܬܐ ܒܚܝܐ ܝܢܐ، ܗܕܟܐ ܬܚܡܢܬܐ ܗܘܝܐ ܠܗܘܢ ܘܒܓܘܪܐܬ ܗܡܙܡܝ ܥܒܕܝ criticize ܟܠ ܓܠܛܐ ܝܢ ܟܠ problem ܕܚܕ ܗܕܡܐ، ܟܡܐ ܕܓܘܪܐ ܟܡܐ ܕܙܥܘܪܐ ܝܠܗ ܓܘ ܓܒܢ ܦܘܠܝܛܝܩܝܐ، ܡܟܠܐ ܠܗܘܢ ܡܢ ܕܐܗܐ ܓܠܛܐ. ܡܣܒܒ ܐܚܟܝ ܚܘܝܕܐ، ܐܚܟܝ ܦܪܡܝܬܐ، ܐܚܟܝ ܐܘܡܬܢܝܘܬܐ ܫܪܝܪܬܐ ܒܬ ܫܒܩܐ ܩܕ ܐܚܢܢ ܗܘܚ ܫܪܝܪ̈ܐ ܘܗܘܚ ܦܠܚ̈ܐ ܫܪܝܪ̈ܐ ܓܘ ܓܓܠܐ ܕܐܘܡܬܢܝܘܬܐ ܟܠ ܚܕ ܓܘ ܓܒܐ ܦܘܠܝܛܝܩܝܐ ܕܝܗ. ܫܠܡܝ ܘܐܝܩܪܝ ܟܠܘܟܘܢ ܚܕܐ ܓܗܐ ܐܚܪܬܐ. ܪܒܝ، ܚܘܒܝ ܘܐܝܩܪܝ ܩܐܠܘܟ، ܗܘܝܬ ܒܣܝܡܐ ܪܒܐ ܩܕ ܐܕܝܘܡ ܐܗܐ ܬܦܩܬܐ ܩܘܒܠܐ ܠܘܟ، ܘܗܠܒܬ ܡܘܕܥ ܠܘܟ ܩܐ ܒܢܝ̈ ܐܘܡܬܢ ܦܠܛܐ ܕܐܗܐ ܒܘܝܢܐ ܝܢ ܐܗܐ ܦܣܩܢܐ ܕمحكمة العليا ܝܢ Supreme Court ܕܐܬܪܐ ܕܥܒܕ ܠܗ ܕܪܩܘܒܠ ܕܟܘܬܐ ܕܝܢ، ܝܢ ܕܪܩܘܒܠ ܕܝܢ ܘܬܘܪܟܡܢ ܘܐܚܘܢܘ̈ܬܢ ܐܪ̈ܡܢܝܐ. ܗܘܝܬ ܒܣܝܡܐ ܪܒܐ ܪܒܐ، ܒܚܝܠܐ ܕܐܠܗܐ ܒܬ ܗܘܝ ܠܢ ܬܦܩܝܬ̈ܐ ܐܚܪ̈ܢܐ ܒܘܫ ܡܚܕܝܢ̈ܐ. ܗܘܝܬ ܒܣܝܡܐ ܪܒܝ. ܒܣܝܡܐ ܪܒܐ ܘܒܣܡܐ ܓܢܘܟܘܢ ܡܝܩܪܐ ܕܝܘܝܕ. ܗܘܝܬ ܒܣܝܡܐ ܪܒܐ. ܚܙܝܢ̈ܐ ܡܘܚܒ̈ܐ، ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܬܦܩܬܐ ܐܢܝܩܝܬܐ ܥܡ ܡܝܩܪܐ ܪܘܡܝܘ ܗܟܪܝ، ܐܘܢ ܕܝܠܗ ܢܛܪ ܪܙܐ ܕܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ، ܘܗܪ ܗܕܐ ܙܐ ܝܠܗ ܩܝܘܡܐ ܕܐܘܡܬܢ ܓܘ ܦܪܠܡܢ ܕܐܩܠܝܡ. ܦܘܫܘܢ ܒܫܠܡܐ.